ဟုတ်ကလေးခုပြစ်စည်းတည်းအတောင်လိုရလိုပုံးနေပါလားဗျာအဲတောင်လိုရလိုပုံးနေဆိုတာကလေးဖမုံရဲ့ကိုပိုင်နေရတော့ငွေတော့ခုစင်းချုပ်တဲ့ထဲတော့ပါလွားလာမှာပါလားဖမုံအတိအကျမသိမသိနိုင်သေးဘူးမသိနိုင်သေးဘူးလေဒီအခုလှူတဲ့ပစ္စည်းအလုံးဒီဖမုံတို့ပြည်တွင်းပြည်ပါခုနကဒါသမီးတွေကယုံကြည်မှုနဲ့လူပေးထားတဲ့ဒါအင်းလေးတွေဒါရေပေးကူညီရဲ့အတွက်လူပစ္စည်းတွေပါဒါတွေက ผมอินลีดีตาโลไม่เปลี่ยนเดี๋ยวรู้ชื่อมาผมบอกว่าน้องบ้านนี่ยึกขาสุบิแล้วมาตีละชินนี่สาจาเสียรอหลุดไปแล้วอ๋อวนๆเนี่ยเมตตาครับไอ้ที่หาแลผมปฐมฉีลั้นอนีเนี่ยก็ปีเก๋ปีเก๋ဆိုว่าปฐมวนๆบ่วนๆก็เสียเลยดอตุ่นั่นตาบ่เนาะอัตตกะมาตีละชินสาตินไดก็เสียเลก็ตู้เนี่ยมวยแยมมีมวยแยมมีพี่แล้วผมก็เลยซึ้งซาตาบ่เนาะดีตูก็ปู่ทาได้ดีมาตะมีต้องอยากชื่อแหละบ่ตะมีต้องอยากชื่อดอ သူတို့ရွနယ်ဘက်မှာလဲခန်းရတယ်ဆိုတော့အဖလို့ကူရင်ရမလဲဆိုတော့ဆရာလေးရမိုးရမေစာတွေဖြစ်တဲ့အတွက်ဖုံးမကနောက်ကရိတ်ခါရှာပေးမယ်ဆရာလေးရှင်းရနေသွားပြီးတော့ရှီတန်းနေပြီးတော့ထွက်ပြီးတော့လှူပါအဲ့လှူတဲ့အသေးစိတ်ဒီတေးထုတ်တဲ့ချိန်ကျရင်တော့ဖုံးမဒီကစာချတွေကိုဒီကလေးရောက်ပေါ့နော်အကုန်လုံးလှူနိုင်အောင်ဖုံးမစီစဉ်ပေးပါမယ်ဆိုဆရာလေးရောက်ရောက်သွားခြင်းဖုံးမတို့ဖြစ်ဖြစ
song tong aya chino long the tar bono a tit ma a tit de ye long ma dong a de ha bo now the ka di pisi ya di malame mi da su lu de di twae ga yin ne ti si bo a ra do parama chi lan ne phom phom a min swa ne sat tain ke bi bo aku da parama sat tain gan pi do dutiya da zat sa ka ra do in le de da da u la do zat thau ji bo zat thau ji bo u la do zat thau ji ka do mi pya do mi ha ka do mi pya do mi lu do mi bo lu do mi ku do mi bo a ra do bdu twae le lo me yin pi tu a twae phom phom jesus sat pa do mi phom phom dem a ho a ri ha so phom phom pon tin na twae da classin ni sa ja sa ro ya je de ma twa pi lo ko dai ko ja lu ja da twae ya le pya ဒါကတော့ဖုံဖုံလေတစ်ချိန်တုန်းကနဂက်တုံကဖုံဖုံလူသေးလောင်းကြော်ပြီးသွားခဲ့ရတယ်အများကြီး။နော်လူသေးဘေးမှာလူသေးလောင်းတက်နေပြီးတော့ဟိုဖောက်ခဲ့ရတဲ့လမ်းတွေရှောက်ခဲ့ရတယ်အများကြီးပေါ့။ဖုံဖုံကဒီနဂက်တုံကဆိုရင်ဟိုဘယ်သူမှမသွားခဲ့တဲ့မိမလာကျွန်းတို့ထော်ပိုင်းတို့ပင်စလူးတို့အစရှိတယ်ပဲအများကြီးပေါ့နော်ဖုံဖုံသွားခဲ့တာ။ဖုံဖုံသွားတော့လောလောလတ်ဒက်ဘော်ဒီတွေဆိုရင်ရှင်းတော့မရှင်းနိုင်သေးဘူး။အဲ့ဒီဟာတွေကိုဖုံဖုံနင်းခွာပြီးတော့အဲ့ချိန်တော့မီဒီယာအားတလောမကောင်းသေးဘူးပေါ့နော်။ကိုယ့်ကိုဗီဒီယိုရီကော့လေးနဲ့ရိုက်ရိုက်ပြီးအခုအဲ့လေပျက်စီးသွားပါပြီ။ပြန်ရှာရင်တော့မရနိုင်ဘူး။အဲ့တော့ကလည်းဒီဘယ်လိုခေါ်မလဲဒီနီးပညာတလောကြီးတွေခင့်မဲ့ပြီးတော့အကုန်လုံးအေရာတက်တာနဲ့မရှိတော့ဘူးပေါ့။မပြနိုင်တော့ဘူးပေါ့။အဲ့တော့ကလည်းဖုံဖုံနာကစ်တုံးကလည်းအဲ့ခက်ကတန်ဖိုးနဲ့ဆိုဘယ်နဲ့မလဲ။မူလာတန်းကျောင်း၈ကျောင်းအထက်တန်းကျောင်း၂ကျောင်းဒီသိန်းပေါင်း1900ကျော်ပါတယ်ဖုံဖုံဒီဟိုပရာဟိတလုတ်ခဲ့တာပေါ့နော်16လတိတိဖုံဖုံလုတ်ခဲ့တာဟိုအဲ့တုန်းကလေအဲ့ဒါကိုပြုတ်ပြီးတော့ဖုံဖုံကလည်းမှားလိုက်တယ်ကိုတိလေးရောက်သွားလို့ပြောတိုင်းမယုံနဲ့ဟာပြောတိုင်းလည်းမယုံနဲ့ကိုမျက်စိနဲ့ဟာဆုံးဖြတ်ကိုမျက်စိနဲ့သုံးသက်ပါဘာသူပြောပြောမယုံနဲ့နော်ဆရာလေးဦးတော်ဟို तू ကဒေတာကဖြစ်တဲ့ဆရာလေးကိုတော့တာဂက်ထားပေါ့ဆရာလေးရဲ့ညွန်ကြားမှုတိုင်းဘယ်ရွာသွားဘယ်ရွာဝင်ဘယ်ရွာထက်ကိုတိလေးရောက်လှူးဆိုပြီးတော့အာဖုံဖုံဘာလုံးလိုက်လဲဆိုငွေသားကိုလေအဲ့ဒီပူတာပေါ့နော်ပူတာတွေပြန်ပလာနေဆရာလေးအကုန်ဖြတ်တော့ရေဘေးနဲ့စားတဲ့ဟာကိုရေဘေးနဲ့အဲဖြတ်ခဲ့ဆိုပြီးတော့ဖုံဖုံတစ်ဖြတ်ဘာလုံးလိုက်လဲဆိုတော့အကုန်လုံးဖြတ်ပြီးတော့ဖုံဖုံအဲ့ဒီဝမ်းတွင်းကတော့အကုန်လုံးစုစုပေါင်းဖုံဖုံတို့ငွေသားအနေနဲ့ဆိုရင်ဒါ3800နီးပါးလောက်ရှိမယ်ပစ္စည်းအနေနဲ့ကြည့်မယ်ဆိုရင်လည်းဗာဖုံဖုံတို့ဒါတွဲကားတစီဖုံဖုံတို့လှူနိုင်ခဲ့ပြီပေါ့နော်ဒါပထမအတုပ်အနေနဲ့ပေါ့ပထမခြေလမ်းအနေနဲ့ဖုံဖုံပြောရထားမှာနော်โอ้กูยุ่งจีรุหลู่ดาได้อะตุกูเนญีย้วยได้ค่ะบะโลเล่สร้างได้แล้วพี่တော့ปฐมอจินตาซ่าดาบ่เนาะพุงนาเกกว่าตุกได้เลยเปียวๆเลยだแม้บะโลไสกูบะโลเยเจ็ดติบะโลสานาหุติเนี่ยดีลูกกูซ่าติดาเลยปฐมတော့พุงๆกูเลยไม่หลบหุเปียไม่หลบหุสรว่ากูสิงคโปร์มาชื่อเนี่ยยีเล่บ่เนาะคอมพิวเตอร์บ่โตบายงกะจองกะกูยี้เดกูยี้อ่ะซ้วนอาแลชื่อเดะหลุแลลุ่นหน่ายเนี่ยอเสตั่วแลก้องเดะဒါကြောင့်မကိုကြီးရားတဲ့ကူပါလားတဲ့ရေဘေးကိုကူပါလားတဲ့ပထမဖုံဖုံမူးမဝင်ဘူးပေါ့နောက်ကျတော့စဉ်းစားတော့ဘယ်ဟူကူရမှာလဲလို့ဆိုတော့ရွာသေးကြီးပရိယတိစာသင်တိုင်းတန်ခါ120ရှိတယ်လုံးဝခက်ခဲသွားပြီကိုကြီးစားစရာလည်းမရှိတော့ဘူးနောက်ပရိသတ်ကလည်းရွာနာနှီးခြင်းကလည်းဒီเจ้าကိုအမိပြုတ်ပြီးတော့မိခိုးနေတာကိုကြီးမှမကြိမ်မဖြစ်နိုင်ဘူးကိုကြီးကိုကြီးလှုပ်ပေးပါအောင်ဆိုတော့အဲ့ဒါနဲ့ဖုံဖုံလည်းကဲဆိုတော့ဖုံလှုပ်လိုက်ပါမယ်ဆိုတော့ဟာအခုချိန်ဒီဖုံဖုံကိုတာပါရမီဖြစ်ပြီနေတာလူချင်းကမတွေ့ဘူးမမြင်ဘူးဖုံမပြောဘူးချုံမှာဆိုတဲ့ကောင်မလေးဖုံးမတဲ့ तू က
ที่ปกติเนี่ยปกติเนี่ยแบบได้กูว่ารู้รถเทนเนี่ยผมรถเทนอ่ะยี่มาเดียวรู้บ้าไปตัวนี้บาลูไล่เลยสูบ้าสูบีโอเสด็จเก่าลู่ไล่เดี๋ยวฮาร์ลูยี่มาเล่เล่เนื้อลู่ไล่เดี๋ยวเสด็จกว่าลูกงาซาบีโอว่าบิวไล่บีลู่ยี่บีมาซาพองเทนเดลไล่บีโซไอ้นายไปด้วยเนี่ยเว้ผมมองเปล่าอย่างเลยสูลีเซ่งาดิงลาลีเซ่ชาวดิงลาไม่ใช่นายไปเลยเนี่ยอันนี้กูว่ามูเวนตัวไปอ๋อลุงไงยี่จีดูดีสีดีดาเว้งาซาบีโอชาวไล่เมย
ชีราตุลูกเราเนาะเขาก็มาที่นี่เพื่อจะจัดการอะไรมาดูสีกาเดดูสีกาเดอะไรกูเลยยิบยิบจังเนาะผมมองว่าเราผมเสียไปแล้วกูนี่ต้องเนี่ยตัวเราคู่โบสถ์อะทารีอะไรที่อัฐบาลที่จะทำอะไรที่ทารีป้ามาที่นี่ป้าเลยสัวผมมองว่าเราผู้เชี่ยเขาก็ยังใช่เนาะเพราะนั่นตัวผู้เชี่ย เนาะก็เลี้ยงผู้เชี่ยลูจีเลี้ยงผู้เชี่ยลูลาเลี้ยงผู้เชี่ยสูบีดอที่ผู้เชี่ยสูเรศกลงอ่ะเป็นนักเล่าได้ได้ผู้เชี่ยเป็นนักเป็นตัวผู้เชี่ยสูรปีดูเชี่ยเด็กผู้เชี่ยบ่เนาะถ้าเป็นมั้งลูกอ๋อลูกงั้นเว้ยเขาเนี่ยหนูฮารุตัวเราก็แต่แกก็เชื่อเชื่อเราเอาเมียแกเราบ่กูยิบมาเลยกูว่าแต่แกเล่าอะไรโอ้มามากันกันเล่าเลยพ่อโม่อ่ะมามากันกันเล่าเลยพ่อโม่เนี่ยมันเนี่ยเตียนท่าเลยผู้เชี่ยกูเล่นหนูด้วยบ
pemu tau bilai de. Jauh dah ni depan ni de, pemu balum malai. Simen suai bilai de. Ini nampu tema seyau si bemelu, lesi neyau si de. Seyau kau keselok me, neyau dua be bila me. Ngayau seyau ni masih de, neyau tebe si de, dongyau kau keselok me, me bila u. Tapi awak bila nak wale dulu kan gaya de. Sana kan malay, dulu sana awal sudah jiwa jenah pemua balu lezu. Dan dulu ni mian aku yang jigo, beli dia wala dia jilu be, no, bahfi le, tapi ni dia bimai supaya pemua ayo sompia biro aku, di sini aku pemua gurai, pelan suai dia pemua gurai, laut dia kajar. Aku luan mesti tau tau labi le, ha pemua lada terkeliru dia, pemua lada dia jangan, cakap biar dia, nama ni jual lain no, sempi ma, nama ni jual lain sempi ma sura. Pemua ayo laut dia kuku gule, kau mati mau, tiga balai, kau biru kau tu me, kau biru kau gu me bono. Kau bido mah, kau mau tuye, kau bido kau mau kuye. Pemu di tahun macam ni, yang dah baca mah boh. Dah jauh tahun, cerita ni cia. Oh, so bido pemu jiwa je. Kan yu je abian ni pemu di logo, pemu loket apa? Nama ni jua dah tu, nama le. Naya thali le, mana nama ni le palam le. Aduh le. Pemu siapa tu yang caw mah biar la, sen sen le le. Caw pemu caw ni kan mana nama caw mah. Pasang ada orang lubu nol le. การเราใช้ตลอดตรงเนี่ยใช้ตลอดตรงเพื่อเข้าตัวการเราเชื่อมีเดพมุ่งอเมริกาเงยมาเลวูเจ้ามาในยาไทยที่ใช้พมุ่งเสียบีพอเราดีในไทยใช่พมุ่งใช้ตลอดตัวเราคือตัวลุยอะไรที่ใครก็เลยอ่ะในสงครามแบบในสงครามต่างชาติเทศใช่ไหมเนาะต่างชาติเทศใช่ตัวลูบอที่กองเจ้าตัวแม่เงยอเมริกาดีถ้ามาแล้วไม่มีทางจะลุยไปมาแล้วไม่ทางจะพมุ่งเงยมาเลวูเจ้ามาลุยชนะก้าวไป คนนั้นเสียชีวิตเราไม่สั่งเราฟูพ่อโม่ที่มาเนี่ยไม่สั่งเราบอกกูบลูมาเลยเต็มโมเลยมาเลยบุต้องงานกันกาลาเขาแต่ต้องงานบอกต้องงานบิลามีบิลามีไอ้คนในยาเตียงเนี่ยกาบอกท่านบูราจีบอกกางเอาอินเตียงลอยยาถามมาลูกพ่อโม่งาเจ้ามาเจ้ามาดูสิอ่ะงูเล็กลูกมะขามมือลูเล็กพ่อโม่งูกาเบบีกาเบย์ดีในไทยเป็นพ่อโม่เป็นหน้าตัวตัวลอยยาบีสูบอ่ะไอ้ในไทยชิลูเล็กพ่อโม่เนี่ยไม่เนี่ยตัวไหนนะบ้าเอ้าบ้าเว้ย